ཚང་མ་ལ་ཇུ་ལེ། ཏེ་ནེ་དང་པོ་ད་ངའི་གསར་སྤེལ་པ་ལྷན་རྒྱས་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཨིན། ག་ཟུག་ཏེ་ནེ་ང་ཅི་ཞུ་བ་ཕུལ་ཁན་ནང་བཞིན་ངེ་ཅང་ཚང་མའི་ཀ་སྐྱོད་ཅེས་པོ་ལ་ལེ། ཏེ་ནེ་ང་ཡ་ཏེ་ནེ་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་སློབ་ཕྲུག་ཚོགས་པ་ནང་ཏེ་ནེ་ང་ཅི་འཛིན་གྲྭ་རྒན་པའི་སློབ་ཕྲུག་མ་ཉུང་ཅིག་ཏེ་ནེ་ང་ཅང་ཡི་ཀ་སྔོན་མ་ལོ་ལྟར་ང་ཏང་མཚན་ཉིད་སློབ་གྲྭའི་ནང་རྙོག་དྲ་ཞིག་གི་དཀའ་ངལ་ཆེན་པོ་ཞིག་བིངས་ཡོད་ཏེ་ན་ལེ། འོ་ན་དཀའ་ངལ་དང་འབྲེལ་ཏེ་ཏེ་ནེ་ང་ཅང་ཨིན་ན་དེ་རིང་པྲེས་ཀོན་ཕ་རེནས་པོ་ཨིན་ན་རྒྱུ་མཚན་ནི་ཀ་བོས་ཏེ་ཨིན་ཧ་ལ་ལེ། ཏེ་ནེ་ད་ཚང་མ་ཐུགས་རྒྱུས་ཟིན་ནོག། ཏེ་ནེ་ང་ཏང་ལོ་གཉིས་གསུམ་ཅིག་ནེ་ཕར་ལ་ང་ཏང་མཚན་ཉིད་སློབ་གྲྭའི་ནང་རྙོག་དྲ་མ་ཆེན་མོ་ཞིག་བིངས་ཡོད་ཏེ་ཨིན་ཧ་ལ་ལེ། གའོ་ཏེ་ནེ་ང་ཏང་2000་དེ་སི་ཊོ་རི་ཙོགས་པོ་ཚང་མ་པ་ཏ་ནོག། ཏེ་ནེ་ང་ཏང་2016་ཅིག་ནང་ང་ཏང་ཌིམ་ཊུ་བི་ཡུ་ནི་ཝར་སི་ཊི་ཚད་པོ་བཏང་ས་ལ་ལེ། དེ་ནང་ཏེ་ནེ་ང་ཏང་དེ་ཚད་པོ་མིང་ཙམ་མ་གཏོགས་ང་ཏང་ཏེ་ནེ་དེ་ཡུ་ནི་ཝར་སི་ཊི་ནང་བཞིན་ཅིག་UGC་རུལ་ཅིག་ཨེབ་ལའི་ཆ་དགོས་ཤེས་པིན་ཡ་ང་ཏང་UGC་ནང་བཞིན་ཅི་ཞིག་འགྲུལ་དགོས་ཤེས་པིན་དེ་ཚང་མ་ང་ཏང་མཚན་ཉིད་སློབ་གྲྭ་མ་ན་པར་ན་མ་སླེབས་སོག་ཧ་ལེ། ཏེ་ནེ་ཨིན་ན་ཟུག་ཏེ་ང་ཏང་ཡུ་ནི་ཝར་སི་ཊི་ནང་ཀུ་པོ་སི་ཊི་ཞིག་དགོས་ཤེས་VC་ཨིན་འགྲོ་ཅའི་ཨེག་ཛམ་ཀོན་ཊྲོ་ལར་ཨིན་འགྲོ་དེ་ཚང་མ་པར་ན་2020་ཞིག་ཚག་པ་པར་ན་མ་སླེབས་པ་ལུས་སོག་ཧ་ལ་ལེ། ཏེ་ནེ་གའོ་ཏེ་ནེ་ཌིམ་ཊུ་བི་ཡུ་ནི་ཝར་སི་ཊི་ང་ཏང་ལོ་ལྔའི་ཕི་ཡ་མ་ལབ་བརྟག་དཔྱད་ཙོགས་ཤིག་ཕི་ཡ་བཏང་ཟིན་མིན་ཧ་ལ་ལེ། གའོ་2020་ནང་ལ་ཟིན་པིན། ཏེ་ནེ་དེ་ནང་ཀུ་བ་སླེབས་པ་ཏེ་ནེ་དེ་ཀ་ཏེ་ནེ་ད་ཧ་ལང་ཨིན་ལིང་ཤེ་ན་ཏེ་ནེ་སློབ་ཕྲུག་ཚང་མ་ད་ང་ཏང་དེ་ཀ་ན་ངོ་རྒོལ་ཅོ་ཅེས་འགོ་ཟུག་སོང་ཧ་ལ་ལེ། སློབ་ཕྲུག་ཚང་མ་ཕི་ལོག་བིངས་ཏེ། དང་པོ་ཏེ་ནེ་སློབ་ཕྲུག་ཚང་མ་སི་ཊེབ་པོ་ནེན་སྤིན་ཏེ་ནེ་ང་ཅག་ཨིན་ན་ང་ཏི་LHDC་ཡང་ན་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སི་རྒྱལ་སྒོའི་གང་དང་པིས་ཕུལ་རེ་ལི་ཞིག་ཅོས་པིན་ཧ་ལ་ལེ། ག་ན་ཏེ་ནེ་ང་ཏི་ད་ང་ཅག་ཕྲུ་གུ་ནི་ཨིན་ན་དོན་ས་ཨིན་པིན་སྟོན་པིན་གྱི་ང་ཅི་མཚན་ཉིད་སློབ་གྲྭ་མ་ལབ་གཞན་ཡུ་ནི་ཝར་སི་ཊི་གུན་ནང་ཙོགས་ལ་ང་ཏང་ཕུལ་ཕིལ་ཡུ་ནི་ཝར་སི་ཊི་ཞིག་དོད་དགོས་ཟེར་ཏེ་ཧ་ལེ། དོད་དོན་གཙོ་ཁོ་རང་པོ། ཏེ་ནེ་ཨིན་ན་ཅོས་པ་ཏེ་ནེ་དེ་ག་ང་ཅང་ད་ཨི་ཙམ་ཨེ་ཤུ་རེནས་ཤིག་དང་དེ་ཚོགས་འདུ་སི་ནང་ཁོ་སི་སི་ཟེར་ཏེ་ཏེ་ནེ་ང་ཏང་ང་ཏི་རི་ཨིན་ན་ལེ་ཨེ་ཇུ་ཀེ་ཤན་ནི་ཅི་ལོ་སབ་ཨེ་ཀེ་སའུ་སབ་ཟེར་ནང་ཅི་ནང་ཁོང་མང་པོ་ཞིག་ཐུགས་སུ་འདུག་པིན་ཧ་ལ་ལེ། དེ་ན་ཁོང་ང་ཅང་ཨི་ཟོ་ཨེ་ཤུ་རེནས་ཤིག་དང་ཨེ་ཤུ་རེནས་ཤིག་དང་སྐྱི་ཁི་ཅི་དོན་ཚའོ་ཨིན་ན་ཟླ་གཉིས་ཙོགས་ཤིག་ནང་ང་ཅང་སྒྲུབ་བཅུག་ཨིན་ཟེར་ཏེ་ཧ་ལ་ལེ། ཐ་ན་ཏེ་ནེ་དེ་ཨེ་ཤུ་རེནས་པོ་ང་ཅང་དོན་མེད་ཅིག་ཚོར་ཏེ་ནེ་ང་ཅང་ཅང་སྒྲུབ་གྲྭ་སོ་ཅང་མ་བིང་ཧ་ལ་ལེ། དེ་ནང་ཏེ་ནེ་ད་ང་ཅང་འོ་ཙོགས་མགོ་སྐོར་ཅང་ལུས་ཟེར་ལ་ལེ། ཏེ་ནེ་2021་ནང་ཨིན་ནོག། ཏེ་ནེ་ང་ཅང་ཡང་ང་ཅི་སློབ་གྲྭའི་རྒྱལ་སྒོའི་ཀ་སི་ཊྲའིཀ་ཅོ་ཁན་ནོག་ལ་ངེ་ཅང་ཚང་མ་ཐུགས་རྒྱུས་ཟིན་ནོག། སི་ཊྲའིཀ་པོ་ང་ཅང་ཇུ་ལའི་ཟླ་ཙོགས་ཤིག་ནང་ཨིན་ཐིག་ཡོད་ད་ལེ། ཏེ་ནེ་ཟླ་བ་གཉིས་ཙམ་ཞིག་ང་ཅང་ཀ་སི་ཊྲའིཀ་ག་འདུག་སུན་ཧ་ལེ། ཏེ་སྟིང་ནེ་ཏེ་ནེ་ང་ཅང་ཨིན་ན་ལེ་ཁྲོམ་སི་ནང་པྲོ་ཊེསཊ་ཞིག་ཅོས་སུན་ཧ་ལེ། ཏེ་ནེ་དེ་པྲོ་ཊེསཊ་ཅབ་ཅོས་ཏེ་སྟིང་ནེ་ཏེ་ནེ་ཁོང་ཨིན་ན་མཚན་ཙོགས་པོ་ལ་ང་ཅང་ཏེ་ནེ་ཁོ་ཨེ་ཌི་ཤ་ནལ་VC་ཞིག་ཨེ་པོའིནཊ་ཅོས་ཏེ་འདུག་པིན་ཧ་ལ་ལེ། མཚན་ཉིད་སློབ་གྲྭ། ཏེ་ནེ་དེ་ཨེ་པོའིནཊ་ཅོས་པ་ད་ང་ཅང་སློབ་ཕྲུག་ཚང་མ་སང་ཅལ་ཁྲིག་གེ་ཟེར་ཏེ་ང་ཅང་VC་ཝེལ་ཀམ་ཅོས་པིན་ཧ་ལ་ལེ། ཨིན་ན་སློབ་གྲྭའི་ནང་ད་ཁོ་དོད་དོན་ཞིག་ང་ཅང་ཨིན་ན་VC་གོ་མ་ཨིན་ན་སློབ་གྲྭའི་ནང་ཡོང་ཙ་ན་ང་ཅང་ཨིན་ན་VC་ཡ་ཁོ་བོར་སྤིན་མ་ལབ་དོད་དོན་ཙོགས་ཤིག་བོར་སྤིན་ཧ་ལ་ལེ། ང་ཅང་ཨེག་ཛམ་དང་ཚག་པ་བའི་ཀོཊ་ཅོས་སེ་འདུག་སེ་ཀྱག། ད་ཨེག་ཛམ་ཅི་ཚང་མ་བན་ཅོས་སློབ་ཆེ་རྒྱལ་སྒོ་བཙུགས་སེ་ཀྱག་ཧ་ལ་ལེ། རྒྱལ་སྒོ་བཙུགས་སེ་བོར་ཏེ་ཀྱག། ཏེ་ནེ་ད་ང་ཅང་VC་ཨིན་ན་ཞུ་བ་ཕུལ་སྤིན། ཉེ་རང་ཞབས་ད་ང་ཏི་སུ་ཀུལ་བི་ན་ཨེག་ཛམ་ཀོན་ཊྲོ་ལར་ཅིག་ཨིན་འགྲོ་ཡ། ཕའི་ནན་སི་ཅི་ཞིག་ད་ང་ཏང་ཡུ་ནི་ཝར་སི་ཊི་ཐོབ་ཐང་ཅི་ཞིག་ཡོད་ན་དེ་འདྲ་འདྲ་ཞིག་ང་ཏང་ཨི་ནམ་ཚག་པ་ཨི་སློབ་གྲྭའི་ནང་མི་ཁྱོང་། ཏེ་ནེ་ང་ཅང་ཐག་ཆད་དེ་ང་ཅང་ཨེག་ཛམ་དང་ཅ་མེན་ང་ཅང་ཧོམ་སི་ཊྲའིཀ་ག་འདུག་ཅན་ཟེར་ང་ཅང་དེ་ཀ་ན་སོང་མེན་ཡ་ལེ། པུ་ར་སི་ཊྲའིཀ་ག་ཀློ་སི་ཅོས་སེ་ཧོམ་སི་ཊྲའིཀ་བཏང་བ་ལེ། ཧོམ་སི་ཊྲའིཀ་ག་ཧ་ལམ་ང་ཅང་ཟླ་བཞི་ལྔ་ཙོགས་ཤིག་ལུས་ཟེར་ལེ་ཧོམ་སི་ཊྲའིཀ་ག། དེ་སྟིང་ནེ་ཏེ་ནེ་ད་ང་ཏང་ཀོ་རོ་ནའང་ཚར་ཏེ་ནེ་ང་ཏི་སློབ་གྲྭ་ཚང་མ་བན་ཡོད་པིན་ཧ་ལེ། ད་ལོའི་སེ་ཤན་མ་ནོག་2022་སི་ཧ་ལ་ལེ། 2022་སི་ནང་ང་ཏང་ད་མར་ཆི་ཟླ་བ་སླེབས་ཏེ་ནེ་སློབ་གྲྭ་ཚང་མ་བན་ཡོད་པིན། ད་ང་ཅང་ཨིན་ན་སེ་ཤན་ནི་འགོ་ཟུག་ག་སློབ་གྲྭ་ད་སོང་པ་ཏེ་ནེ་གཞུང་ཇ་ཁོ་མེ་རམ་ཁོ་སྐྱོད་ད་ལེ། མེ་རམ་རིན་ཆེན་ལྷ་མོ་ཧ་ལེ། མེ་ནོ་རི་ཊི་ཁོ་མེམ་བར་སོང་པ་མེ་རམ་རིན་ཆེན་ལྷ་མོ་ལེ། ཏེ་ནེ་དམིགས་བསལ་ང་ཅང་ག་ཕྲུ་གུ་ནང་པོ་ཐུག་པ་སྐྱོད་ད་ལ་ལེ། ག་ནང་ཀོ་ང་ཅི་མི་ཊིང་ཅིག་སོང་ཏེ་ནང་ཀོ་HOD་ངུ་ནང་འབྲེལ་ཏེ་ང་ཅི་སློབ་གྲྭའི་སོང་ལེ། ཏེ་ནེ་མེ་རམ་རིན་ཆེན་ལྷ་མོ་ལེ་ཟེར་ག་ང་ཅང་ད་ཨེག་ཛམ་ཨེ་ཤུ་རེནས་ཤིག་བཏང་ས་ལེ། མེ་རམ་ལེ་ལོ་ཁི་ཅི་ཨིན་ན་VC་ད་ཁི་ཅི་ཤུ་གུ་མ་མགྱོགས་པ་ན་མགྱོགས་པ་འགྲུབ་པོ་གའོ་སི་ཊེཇ་ཅིག་ཅིག་ག་ཁ་ཏེ་འདུག་ག་ལེ། ཕའི་ནན་སི་ཨོ་ཕིས་སི་ཁ་ཏ་འོ་ན་སི་ཊེབ་ཅིག་ཅིག་མེན་ལུས་སེ་མི་ནུག། ཏེ་ནེ་ཡུ་ང་ཐོ་རས་ཞག་ཁ་ཅིག་ན་ང་འོང་ལ་སོང་སྟེ་མི་ནིས་ཊར་ངུ་ནང་པོ་སྤེ་ར་བཏང་སྟེ། ཏེ་ནེ་ཁི་ཅི་དོན་ཚང་ང་ཟླ་གཉིས་ཚག་པ་ག་ཟུག་འགྲུབ་བཅུག་ཨིན་ཟེར་མེ་རམ་མིས་ང་ཅང་ཨེ་ཤུ་རེནས་བཏང་ས་ལེ། མེ་རམ་རིན་ཆེན་ལྷ་མོ་ལེ། ཏེ་ནེ་ང་ཏང་ཨིན་ན་ཨེ་ཤུ་རེནས་པི་ང་ཅང་རེ་བ་ཞིག་ཅོས་ཏེ་ང་ཅང་ཨེག་ཛམ་མ་བཏང་སྤིན་ཡ་ལེ། ད་སློབ་ཕྲུག་ཀུན་ད་ང་ཅི་དུས་ཚོད་འཕྲོ་བརླག་སོང་ཚེ་ང་ཅང་ཨེག་ཛམ་བཏང་། ཨེག་ཛམ་བཏང་ཟེར་ན་ཏེ་ནེ་ང་ཅང་སྒྲུབ་གྲྭ་ཞིག་ཟེར་ན་དེ་རིང་ཚག་པ་ངས་ཅང་ཡང་ཡང་སྐྱར་ཟ་ལེ་ནོག་ག་ལེ། སྒྲུབ་གྲྭ་ཞིག་རྒྱལ་ལེགས་མ་བིང་པ་དེ་རིང་ང་ཅང་ཧ་ལེ། ཏེ་ནེ་ད་དེ་སྟིང་ནེ་ང་ཏང་ཐུགས་རྒྱུས་ཟིན་ནོག་ཡ་ད་VC་ཐོག་པའི་ཀ་ནང་VC་ད་ཨེ་ཌི་ཤ་ནལ་VC་ཞིག་བཀལ་ཨིན་པ་ལ་ལེ། ཁོང་ངི་ཚད་པའང་མ་ལབ་གཞུང་ཇ་ཁོང་ཨི་ཙམ་ཞིག་ཚག་པ་ཁྱེད་རང་ཟླ་དྲུག་ཅིག་ཨིན་ན་ཨི་ཙམ་ཞིག་ཁོ་ཝེ་ལིཌ་ཅིག་བཏང་སོང་ཁྱེད་པ་ཁོ་VC་ཡ་འདུག་ཟེར་ཏེ། དེ་VC་ཡ་ཚད་པོ་ཚང་སོང་པ་ཁོ་ཨེ་ཌི་ཤ་ནལ་ཁོའི་ཀ་ཨིན་ཅར་ཇ་ཌའི་རེག་ཊར་ག་བཏང་སྟེ་མིན་ན་ལེ། ཨིན་ཅར་ཇ་ཌའི་རེག་ཊར་ག་ཨིན་ནོག་ཟེར་པ་ཏེ་ནེ་ང་ཅང་སློབ་ཕྲུག་ངུ་ནི་ངོ་རྒོལ་ཅང་ཅོས་སུ་ཨིན་ན་ཨེར་པོར་ཊི་ཕི་ལོག་པའི་ཀ་ལེ། ད་ང་ཅང་ཨིན་ཅར་ཇ་ཌའི་རེག་ཊར་ཞིག་ཨིན་ན་ང་ཅང་ཏེ་ནེ་ཨི་ཙོགས་ང་ཅང་ཨིན་ཅར་ཇ་ཌའི་རེག་ཊར་ང་ཅང་དགོས་ཤེས་དགོས་དོ་མེད་ཟེར་ཁན་ཙོགས་ཤ་ལེ། དེ་ཀ་ནེ་ཏེ་ནེ་ང་ཅང་མི་ནི་ཨིན་ན་མི་ནིས་ཊྲི་ཨོཕ་ ཀལ་ཅར་རི་སེཀ་ཊ་རི་སྐྱོད་དེ་ཁོང་སང་ཨིན་ན་ཨེ་ཤུ་རེན་སི་དང་སྐྱིད་ཁི་ཅི་ཟ་གཉིས་སི་ནང་ཁི་ཅི་བི་སི་ཁི་ཞང་བི་སི་ཨེ་པོའིནཊ་ཅོས་ཏེ་དེ་ཚག་པ་ཏེ་ནེ་ཨིན་ན་དག་ས་ང་ཏང་པྲོ་ཕེ་སར་ཝེ་དྱ་ནཱཐ་ལབ་ཁི་ཅི་མ་ལབ་ཨེ་ཌི་ཤ་ནལ་ཝའིས་ཅན་སེ་ལར་རི་ཀ་དུག་ཅན་ཟེར་ཏེ་ལ་ལེ། ཨིན་ནའང་ཏེ་ནེ་ང་ཅ་དག་ས་ཡང་སྤེ་ར་ཚོར་ཅེས་ལ་ང་ཅ་ད་ཡང་ཁོང་དག་ས་ཌའི་རེག་ཊར་རི་པོ་སི་ཀ་ལས་ཅོས་སེ་ནོག་ཟེར་ཁན་ཙོགས་ཡང་ཚོར་དུག་ཧ་ལ་ལེ། དག་ས་ཡང་བདེ་འཇགས་མི་ནི་སི་ཊར་རི་ཁོང་རང་ཟེར་ཡོང་སེ་ནོག། ཨིན་ན་ག་ང་ཅ་ཨིན་ན་ཉེ་ཐུབ་ཅི་རང་ཡོང་སེ་ང་ཅ་ཨེ་ཤུ་རེན་སི་དང་སོང་གི་ཟ་གཉིས་ཚག་པ་ཁི་ཅང་མ་ལབ་ཁི་ཅི་བི་སི་ཨེ་པོའིནཊ་ཅོས་ཨིན་ནའང་ཏེ་ནེ་འོ་ཙོགས་ཟེར་ཏེ་ཧ་ལ། ཏེ་མ་ཨིན་པ་ཏེ་ནེ་ང་ཅ་ད་ཨིན་ན་ཙང་ཨིན་ན་ཙོགས་ང་ཏང་གོར་མེན་ཊི་རྒྱ་གར་གཞུང་ན་ད་ང་ཅ་མ་གོ་མནོན་མང་པོ་ཞིག་ཕོག་ཧ་ལ་ལེ། ཏེ་མ་ཨིན་པ་ཏེ་ནེ་ང་ཏང་ད་ཡུ་ཊི་ང་ཏི་ཡུ་ཊི་གོར་མེན་ཊི་ནང་པ་ཡུ་ཊི་གཞུང་ཧྲུལ་པི་ཀ་ང་ཅ་ཙ་པིག་བ་རོ་སེ་ཨེགས་པེཀ་ཅིག་ཡོད་པིན་ན་ལེ། ད་ཡུ་ཊི་ཞིག་ཐོབ་པ་ན་ཕ་ལ་ང་ཅ་མཚན་ཉིད་སློབ་པ་དམིགས་བསལ་ལི་ད་ཁོ་ཞིག་དར་ཇ་ཞིག་ཡང་ཐོབ་ཨིན་བསམ་ས་ལེ། ཨིན་ནའང་ཏེ་ནེ་ཡུ་ཊི་གཞུང་ཧྲུལ་པ་སང་ང་ཅ་མ་སྣང་མེད་ཧྲན་ཏེ་ཅོ་ས་ལེ། ཨིན་ན་ཟུག་ང་ཅ་མཚན་ཉིད་སློབ་གྲྭ་སློབ་ཕྲུག་གུན་ལ་དོ་སྟངས་མེད་ཁན་ཙོགས་གོ་སྐབས་ཏེ་ཟུག་མང་པོ་མ་བཏང་པ་ང་ཅ་འདི་མ་ལབ་ཨན་དྷ་དུན་ཟེར་ཏེ་མེད་ན་ལེ། ཡུ་ང་ཅ་པུ་རུབ་ཡོད། ཨིན་ན་སྤྱི་བཏང་ན་དང་ཅི་རང་ང་ཏང་ཡུ་ཊི་དཔལ་རྔམ་དུས་ཆེན་ཟེར་ཏེ་ནོག་ཧ་ལ་ལེ། ག་ནང་གོ་ཏེ་ནེ་ཡང་གཞན་མ་སློབ་ཕྲུག་ཚང་མ་ཨིན་ཝི་ཊེ་ཤན་ལེབས་དུག་པིན། སློབ་ཕྲུག་གུན་མེན་ཤན་ཅོ་སློབ་གྲྭའི་མིང་གུན་མེན་ཤན་ཅོས་དུག་པིན། ཁྱེ་ཞང་ཚང་མ་ཨི་ཀམ་པི་ཊི་ཤན་ནང་ན་ཐུས་པ་ཉན་ཨིན་ཟེར་ཏེ་ཧ་ལ་ལེ། ཨིན་ནའང་སོ་ཏེ་སེམས་པ་སྐྱོ་མེད་སྤེ་ར་ཅི་དུག་ཟེར་ན་ཏེ་ནེ་ང་ཅ་མཚན་ཉིད་སློབ་གྲྭའི་སློབ་ཕྲུག་གུན་ལ་ཏེ་ན་པར་ན་གོ་སྐབས་ཤིག་མ་བཏང་སེ་མི་ནུག་ག་ལེ། ཐ་ན་ང་ཅ་ཀམ་པི་ཊི་ཤན་ཅིག་ཡང་གོ་སྐབས་བཏང་ཅེས་ལྟ་བུ་རང་ཨ་ན་ག་ང་ཅ་ཡོང་ཅེས་སི་མ་ལབ་རང་སྐབས་ཤིག་ཡང་ཅང་ང་ཅ་མ་ལབ་ཐེ་གཏོགས་ཤིག་པར་ན་མ་བཏང་ས་ལེ། མཚན་ཉིད་སློབ་གྲྭའི་སློབ་ཕྲུག་གུན་ལ། ཏེ་མ་ཨིན་པ་ཏེ་ནེ་ང་ཅ་འོ་ཙོགས་ད་ཚོད་ཅད་མང་པོ་ཆ་རུག་ག་ལེ། ང་ཅ་མཚན་ཉིད་སློབ་གྲྭའི་སློབ་ཕྲུག་གུན་ནི་ཀ་ང་ཏི་ཡུ་ཊི་གོར་མེན་ཊི་ནི་ཕྱོགས་ན་ཨིན་ན། ཏེ་ནེ་ད་ཨིན་ན་ཕྱིན་ཆད་ང་ཅ་ཨིན་ན་ཏེ་ནེ་ང་ཅི་ཡུ་ཊི་གོར་མེན་ཊི་ལ་དྲི་བ་ཨིན་ཧ་ལ་ལེ། ང་ཅ་ཨི་ཙམ་མ་ལབ་ང་ཅ་ང་ཅི་ཕྲུ་གུ་ལ་འོ་ཏེ་ཙོགས་གོ་སྐབས་མི་བཏང་ཅེས་སི་ངེ་ཅི་རྒྱུ་མཚན་པོ་ཅི་ཨིན་ཟེར་ཏེ་ཧ་ལ་ལེ། ཨིན་ན་དྲི་བ་ཨིན། ཏེ་ནེ་ཏེ་མ་ཨིན་པ་ཏེ་ནེ་མང་པོ་ཞུ་ཅེས་མི་ར་ལེ། ཏེ་ནེ་ཨིས་ཏེ་ནེ་ཁོ། ཚང་མ་ལ་ཇུ་ལེ། ཏེ་ནེ་ཀ་ཟུག་འུར་རྒྱལ་ནེ་མོལ་ཛད་ལ་ལེ། ཏེ་ནེ་ཏེ་སྟིང་ན་ཏེ་ནེ་ཀ་ཟུག་ཞིག་སོང་ཏེ་ནེ་ངེ་ཅག་འོ་ན་ཏེ་ནེ་མདོར་ཙམ་ཞུས་ཏེ་ཞུ་ཨིན། ཀ་བོའི་ནང་ང་ཏེ་ནེ་2021་ཏེ་ནེ་ང་ཡ་རྒྱུགས་སྤྲོད་པོ་མ་བཏང་བོར་ཏེ་ཡོད་པིན་ཡ་ལེ། ཀ་བོ་ཁྱེད་ཏང་ང་ཅི་ཨི་རེ་གུ་ལར་བི་སི་བོ་ཏེ་ནེ་མགྱོགས་ས་ཡོང་བསམ་སྟེ་ཏེ་ཤུགས་མགྱོགས་པ་ལེབ་ནོག་བསམ་སྟེ་ཏེ་རྒྱུ་མཚན་གྱིས་ང་ཅི་ཨེག་ཛམ་མ་བཏང་འདུག་པིན་ཡ་ལེ། ཏེ་སྟིང་དག་ས་ཁོས་མོལ་ཁན་ཙོགས་ཏེ་ནེ་ང་ཅི་ཨེག་ཛམ་མེམ་ལེ་ནང་ཏེ་ནེ་ང་ཏང་ཨེཆ་ཨོ་ཌི་ནོ་ཁོང་ནི་ཁྱེད་ཏང་ང་ཡ་རེ་བ་ཞིག་སལ་ཏེ་ཡ་ལེ། ཟླ་བ་གཉིས་ཙམ་གྱི་ནང་ལེབ་ཅེས་འདུག་མོལ་ཏེ་ལེབ་མི་ལེབ་ཧེ་མོལ་ཏེ་ཏེ་ནེ་རེ་བ་ཞིག་སལ་ཏེ་ནང་བསྟུན་ཏེ་ང་ཅི་ཨེག་ཛམ་བཏང་སོང་ཡ་ལེ། ཨེག་ཛམ་བཏང་སེ་སྟིང་ན་ང་ཡ་2022་སི་ཏེ་ནེ་བདེ་དོན་ཚོགས་པ་ཡང་ན་ད་སི་ཊུ་ཌེན་ཊ་ཝེལ་ཕེར་པོ་ང་ཏང་སྤེན་བཞུགས་སོང་ཡ་ལོ་ལོའི་ནང་ཏེ་ནང་ང་ཡ་ལྡམས་ཏེ་ཡིན་ཡ་ལེ། ཏེ་ལྡམས་སེ་སྟིང་ན་ཏེ་ནེ་ང་ཡ་ཟླ་བ་གཉིས་ཙམ་ཞིག་སོང་ཡང་ཏེ་ཀ་གྲུབ་འབྲས་ཅང་མ་བིངས་ཡ་ལེ། ཏེ་ནེ་ང་ཡ་རེ་ཐོག་པའི་ཀ་ཁྱེད་ཏང་ད་ང་ཡ་ཕྲུ་གུ་ནི་ཁྱེད་ཏང་གཅིག་པ་རྙོག་དྲ་ཡོད་པིན་ཡ་ལེ། གཉིས་པ་ཁྱེད་ཏང་དག་ས་ང་ཏང་ཕྲུ་གུ་ནི་ཉེ་ཞ་ཚང་མ་རྒྱུས་སུ་ནོག། འཛམ་གླིང་ཡོངས་སུ་ན་ཁྱེད་ཏང་ཀོ་བིད་ནད་ཡམས་མི་བཞག་སྟེ་ང་ཏང་མི་མང་སུ་མི་མང་ས་ཡིན་ནོག་མ་ཚད་པའི་ཁྱེད་ཏང་སློབ་ཕྲུག་ན་དཀའ་ངལ་མང་པོ་འཕྲད་ཡོད་པིན་ཡ་ལེ། ཏེ་ནང་ན་ཁྱེད་ཏང་བྱེ་བྲག་ཏུ་ཏེ་ནེ་མཚན་ཉིད་སློབ་གྲྭའི་སློབ་ཕྲུག་ངོ་ན་དམིགས་བསལ་ལེ་ཏེ་དག་ས་ཀ་ལས་ནང་འབྲེལ་ཏེ་ང་ཡ་ཡོན་ཏན་པའི་ཀ་ཁྱད་ཧྲན་ཏེ་ཕོགས་སུ་ཏེ་ཡ་ལེ། ད་ཏེ་ཚང་མ་ང་ཡ་ནང་བའི་ནང་བོར་ཏེ་ས་ཡ་མཐའ་གཅིག་ནེ་ཁྱེད་ཏང་ང་ཏང་ཨི་ཤུ་ཡིན་འགྲོ། མཐའ་གཅིག་ནེ་ང་ཏང་སློབ་ཕྲུག་ངོ་ན་ཁྱེད་ཏང་སློབ་སྦྱོང་པོ་རྒྱལ་ལེགས་བཅོས་ཏེ་ཐོབ་སྟེ་ཚིར་ཀ་ནང་བཞིན་ལེབ་བཅུག་ཅེས་ཡིན་འགྲོ། ཏེ་ཟུག་ཚང་མ་ནང་བའི་ནང་བོར་ཏེ་ཏེ་ནེ་ང་སའིཌ་ནེ་ང་ཡ་ཁྱེད་ཏང་སློབ་གྲྭའི་ནང་ཁྱེད་ཏང་སློབ་ཕྲུག་པོ་རྒྱལ་ལ་བཅོས་ཏེ་ང་ཏང་འཛིན་གྲྭ་བོ་རྒྱལ་ལ་འགྲུལ་ཅེས་ཡིན་འགྲོ། ཉམ་པོ་ཉམ་པོ་ཁྱེད་ཏང་ང་ཞའི་ཤུ་གུ་མ་ཧྲུལ་ལ་འདུག་སྤེ་ན་ཟེར་ན་ཤུ་གུ་མ་ཧྲུལ་ཐག་ཚེ་བཅུ་བཅའ་དེ་མ་འདུག་སྤེ་ན་ལེ། ཏེ་ཐོག་པའི་ཀ་ང་ཞའི་ཁྱེད་ཏང་ཡང་ང་ཏང་ཕོན་བརྒྱུད་དེ་འདུག་ཅེས་ཡིན་འགྲོ། ཡང་ན་ང་ཏང་དངོས་སུ་མཇལ་ཅེས་ཡིན་འགྲོ། ཡང་ན་ང་ཏང་ཁོང་ན་ལེ་ཊར་སལ་ཅེས་ཡིན་འགྲོ། ཏེ་ཟུག་རིག་ཅོས་སྤེ་ན་ལེ། སོང་པ་སང་གང་ལྟར་ཅི་ཡིན་ན་ཏེ་ཟེར་ན་ཁོང་ཁྱེད་ཏང་ཁ་ཐོག་ང་ཏང་པོ་སིས་ན་ཡོད་ཀྱག་ཟེར་ཅེས་མ་ནེ་གཞན་ང་ཏང་ལན་ཅིག་ཅང་ཐོབ་མི་རུག་ཡ་ལེ། ཏེ་ན་ཙོགས་ང་ཞའི་བི་སི་ང་ཨ་ཀ་ཡོད་ཀ་ན་ཨེ་ཌི་ཤ་ནལ་ཅར་ཇི་ཁོང་ཉམ་པོ་ཐུག་ཟེར་ན་ཁོང་སང་ཏེ་ན་ལན་མ་གཏོགས་ང་ཡ་ཅང་ཐོབ་མི་རུག་སོང་ལེ། ཏེ་ནེ་ཏེ་སྟིང་ན་ཏེ་ནེ་ང་ཏང་ 30 མེ་ཞག་པོ་ཏེ་ནེ་མཚན་ཉིད་སློབ་གྲྭ་ཁྱེད་ཏང་ཀ་བོ་ཁྱེད་ཏང་ཏེ་ནེ་ང་ཏང་ཀལ་ཅར་མི་ནིས་ཊྲི་ཏེ་ནེ་སེ་ཀེ་ཊ་རི་ཡ་ལེ་གོ་བིན་མོ་ཧན་ཤྲི་གོ་བིན་མོ་ཧན་སྐྱོད་དེ་ཡིན་པིན། མ་ཚད་པའི་ཁྱེད་ཏང་ཇོའིནཊ་སེ་ཀེ་ཊ་རི་ཏེ་ན་ཙོགས་ཏེ་ནེ་ཨེམ་པི་ཡང་བཞུགས་སུ་ཡོད་པིན་ཡ་ལེ། ཏེ་ན་ཙོགས་ཡུ་ཊི་ལ་དྭགས་ཡང་ཁྱེད་ཏང་སེ་ཀེ་ཊ་རི་མེམ་པདྨ་དབང་མོ་བཞུགས་སུ་ཡོད་པིན། ཏེ་ལ་སོགས་པ་ཏེ་ནེ་མི་མང་པོ་བཞུགས་སུ་ཡོད་པིན། ཏེ་ཀ་ཏེ་ནེ་ང་ཞའི་དཀའ་ངལ་ནང་འབྲེལ་ཏེ་དཀའ་ལས་ནང་འབྲེལ་ཏེ་ང་ཞའི་ཏེ་ཀ་བོར་པིན་ཡ་ལེ། ཏེ་ནེ་བོར་ཏེ་སྟིང་ན་ཏེ་ནེ་ང་ཡ་ཅི་རིག་སྐྱོད་ཟེར་ན་ཏེ་ནེ་ཁོང་ཏེ་ན་ང་ཡ་རེ་བ་བཏང་ཀི་ཟླ་བ་གཉིས་ན་ཉེ་ཞ་ཁྱེད་ཏང་རེ་གུ་ལར་བི་སི་བོ་ཏེ་ནེ་སལ་ཡིན་མོལ་ཏེ་སྐྱོད་ཡ་ལེ། ཁོང་ཞལ་ནེ་ཁྱེད་ཏང་སེ་ཀེ་ཊ་རི་ཞལ་ནེ་ཁྱེད་ཏང་ཟླ་བ་གཉིས་ཙམ་ན་སལ་ཡིན་ཟེར་ཏེ་མོལ་ཏེ་སྐྱོད། ཏེ་ནེ་དག་ས་ཚུགས་པ་ཟླ་བ་གཉིས་ས་ཐལ་ཞིག་སོང་ཟེར་ཡ་ལེ། ཏེ་ན་ཁྱེད་ཏང་གྲུབ་འབྲས་ཤིག་དག་ས་ཚུགས་པ་ཅང་མེད་ཡ་ལེ་སོང་ཡ་ལེ། ཏེ་ནེ་ང་ཞ་རེ་མཐོང་ཅེས་ན་དང་21st ཇུ་ལའི་ཞག་པོ་ཏེ་ནེ་ང་ཏང་བི་སི་ཕི་ཡ་ཁྱེད་ཏང་ཨིན་ཊར་ཕིయར་ཞིག་ཙིག་སོང་སོག་མོལ་འདུག་ཡ་ལེ། ཏེ་ན་ཀ་བོའི་ནང་ང་ཁྱེད་ཏང་མི་འགའ་བདུན་ཡོད་པིན། བདུན་ནི་ནང་ན་ཁ་ཅིག་ཟེར་ཅེས་ལ་ལྔ་བདམས་ཀྱག་ཟེར་འདུག། ཁ་ཅིག་ཟེར་ཅེས་ལ་གསུམ་བདམས་ཀྱག་ཟེར་འདུག། ང་ཞ་ཏེ་ཀ་ནེ་ཁྱེད་ཏང་པུ་རུཕ་ཞིག་ཅང་མེད་པ་ཨེ་བི་ཌེན་སི་ཞིག་ཅང་མེད་པ་ཏེ་བོ་ང་ཏང་ཐེ་ཚོམ་ཡིན་ཁན་ནི་སྤེ་ར་ཆ་རུག་སོང་ལེ། ཏེ་ནེ་ང་ཏང་ཨེམ་པི་ཡིན་ན་ང་ཏེ་སྟིང་ང་ཨེམ་པི་ཡ་མཇལ་པིན། ཏེ་ནེ་ཁྱེད་ཨེམ་པི་ཡིན་ཙོགས་ཤིག་ཞུ་ན་ཁོང་ནི་ཁྱེད་ཏང་མི་ལྔ་ཙག་ཅིག་བདམས་ཏེ་ནོག་ཟེར་འདུག། ཡང་ང་ཏང་ཡིན་ན་ཟེར་ཁྱེད་ཨེ་ཌི་ཤ་ནལ་ཅར་བི་སི་ཟེར་ཁྱེད་ཏང་ ང་ཏང་མི་གསུམ་ཙམ་ཅིག་འདུག། ད་ཏེ་ཟུག་ཐེ་ཚོམ་ཅིག་འདུག་ཡ་ལེ། གང་ལྟར་ཅིའི་ནང་ཁེ་ཏེ་ན་ཏེ་ཟུག་ཤིག་ག་དག་ས་ང་ཏང་ཀ་ལཱས་པོ་ཏེ་ཟུག་ཤིག་ག་ལེབས་ཏེ་ཡོད་མོལ་འདུག་ཡ་ལེ། ཏེའི་ནང་ན་ཁེ་ཏེ་ན་ང་ཏང་དག་ས་DOPT་ན་ལེབས་ཏེ་ཀྱག་ཞུ་འདུག་ཡ་ལེ། ཏེ་ན་ཁེ་ཏེ་ན་ང་ཏང་མི་ནིས་ཊྲི་ལ་ད་ནི་ག་ཏེ་ན་ང་ཏང་ཏེ་ཀ་ནེ་ཐག་ཆད་ཅོས་ཏེ་སེ་ལེག་ཤན་ཆ་ཀྱག་ཡ། གང་ལྟར་ཅིའི་ནང་དག་ས་ཚུགས་པ་ཁེ་ཏེ་ན་ཏེ་ཟུག་ཤིག་ཨབ་ཌེཊ་མ་གཏོགས་ཡང་ཅང་མི་རུག་ཡ་ལེ། དག་ས་ཚུགས་པ་ཉེ་ཆ་ལ་དྭགས་སི་མི་མང་ཚང་མས་ཁེ་ཏེ་ན་ཡུ་ས་མ་འགྲུབ་པ་ལ་མཚན་ཉིད་སློབ་གྲྭ་ཁེ་ཏེ་ན་ང་ཏང་ཅི་ཚང་མའི་དཀའ་ངལ་ཚང་མ་འགྲིགས་ཏེ་ཡིན་ཅེ་འདུག། ཏེ་བོ་ཁེ་ཏེ་ན་ཐག་ཆད་དེ་འགྲིགས་ཏེ་མ་ནེ་ཡ་ལེ། ང་ཡ་ཀུ་ཅོ་ནང་ཏེ་ནེ་ང་ཡ་ཨི་ཀ་ཡང་བར་བར་ཨ་ཟུག་ཅོ་འདུག་ཅེས་པོ་ང་ཏང་གཅིག་པ་ཁེ་ཏེ་ན་ལ་དྭགས་སི་ནང་ཁེ་ཏེ་ན་ཚིག་ཀ་ཅ་ཀུ་ཅོ་མང་པོ་བིང་ཡོད་པིན་ཡ་ལེ། ཏེ་ཐོག་པ་ན་ང་ཞ་རེ་ཁེ་ཏེ་ན་ཨ་ཟུག་ཀུ་ཅོ་མང་པོ་བིང་ན་ཡང་ལྡེ་མིག་ཆ་ཆུང་ཏེ་ཚང་མ་ནང་བའི་ནང་བོར་ཏེ་ང་ཡ་སའིཌ་ནེ་ང་ཡ་ཧྲུལ་སྤིན་སོང་ཡ་ལེ། ཏེ་ནེ་དག་ས་ང་ཏང་ཨེ་ཌི་ཤ་ནལ་ཅར་ཇ་བཏང་སེ་ནོག། ཁོང་ཐོག་པའི་ཀ་ཁོ་རང་ཐོག་པའི་ཀ་ལ་སིར་ཧྲུལ་ཏེ་ནོག་སོང་ཡ་ལེ། ང་ཡ་ཧྲུལ་ཏེ་མ་ནོག་ང་ཞུ་ཡ་མེད། དག་ས་ལ་སིར་ཧྲུལ་ཏེ་ནོག། ཡང་ཁེ་ཏེ་ན་རྒྱ་ལ་རྒྱ་ལ་རེ་ཡང་ཧྲུལ་འདུག། ཏེ་ནེ་སའིཌ་ནེ་ཁེ་ཏེ་ན་ཐུ་ཐུ་བ་རེ་ཡང་ཧྲུལ་འདུག་ཡ་ལེ། ཏེ་ནེ་ངས་རྒྱ་ལ་ད་ང་ཏང་དག་ས་ཁོའི་ཨིན་ཊར་ཕིయར་སུ་ཆ་ཅེས་པོའང་ཁོའི་བཀའ་དྲིན་ནང་ཡིན་འགྲོ་ས་མ་རག། ཏེ་ནེ་མ་ཚད་པའི་ཁེ་ཏེ་ན་ཐུ་བ་ཅི་འདུག་ཟེར་ན། དཔེ་བཞག་ན་ང་ཏང་དག་ས་ཡི་ག་ང་ཏི་དམིགས་ཡུལ་ནང་ཁོ་རང་སློབ་གྲྭའི་དམིགས་ཡུལ་ཞུ་ཀྱག་པ་ལ་ལེ། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་པོ་ཁེ་ཏེ་ན་ཧི་མ་ལ་ཡའི་རི་རྒྱུད་ན་ཁེ་ཏེ་ན་གཞན་དང་མི་འདྲ་བའི་ཁེ་ཏེ་ན་སློབ་གྲྭ་ཁྱད་པར་ཅན་ཅིག་ཡིན་ལ་ལེ། ཏེ་ན་ཁེ་ཏེ་ན་ག་ཟུག་ལྡན་ཏེ་ཟེར་ན་ང་ཏང་སྐད་ཡིག་ཏེ་ནེ་རིག་གཞུང་ཏེ་ནེ་ང་ཏང་ནང་ཆོས་སི་ལྟ་གྲུབ་ལྟ་ཅེས་སི་ཏེ་ཟུག་ང་ཏང་ཕུན་སུམ་ཚོགས་ཁན་ནི་ཁེ་ཏེ་ན་ང་ཏང་སློབ་གྲྭ་ཞུ་ཏེ་ལེ། ཏེ་བོ་ཁེ་ཏེ་ན་ཁོ་རང་དམིགས་ཡུལ་ཅིག་བོར་ཏེ་ཀྱག་པ་ཨི་ནང་བསྟུན་ཏེ་ང་ཏི་ཨ་ཟུག་པོ་ཡོང་དགོས་ཟེར་མོལ་ཏེ་ཡ་ལེ། ཏེ་ནང་ཏེ་ནེ་མཐུན་ཏེ་ནང་མི་མཐུན་པའི་ཏེ་ནེ་ཁོང་ངི་ PG ཀོར་སི་ཨིང་ལིཤ་ནང་ཡིན་འགྲོ་ཧིན་དི་ནང་ཀོར་ཏེ་ཟུག་ཅིག་ཏེ་ནེ་ཁོང་ངི་མཛད་འདུག་ཞུ་ཅེས་ཡ་ལེ། གང་ལྟར་ཅི་ན་མདོར་བསྡུས་ན་ངས་ཨི་བོ་ཞུ་བ་ཕུལ་ཅེས་ན་ང་ཡ་ཁེ་ཏེ་ན་2022་སི་ཁེ་ཏེ་ན་ཏེ་ནེ་སློབ་ཕྲུག་བདེ་དོན་ཚོགས་པ་དང་གཞན་ང་ཏང་མཚན་ཉིད་སློབ་གྲྭ་ཡོངས་སི་ཏེ་ནེ་སློབ་ཕྲུག་ཚང་མས་ཇུ་ཇུ་ཟེར་ཏེ་ན་ང་ཞ་རང་ཕྲུ་གུ་ན་ཁེ་ཏེ་ན་ཨི་ཙམ་ངེ་ཞའི་གོ་བསྣོན་བཏང་ཡིན་འདུག། མགོ་སྐོར་ན་ཟླ་བ་གཉིས་རང་གཉིས་རང་ཟེར་ན་2020་ནེ་ཕར་ལ་དག་ས་ཚུགས་པ་ལུས་ཏེ་ནེ་ཡ་ལེ། སོང་ལེ། དག་ས་ཚུགས་པ་ང་ཡ་གྲུབ་འབྲས་ཤིག་སྟན་རྒྱུ་ཡོད་ཟེར་ན་ཅང་སྟན་རྒྱུ་མེད་ཡ་ལེ། ད་ང་ཡ་མདོར་བསྡུ་ན་ཅི་ཞུ་ཅེས་ཟེར་ན་དག་ས་ང་ཏང་རི་གུ་ལར་ VC བོ་ཡོང་དགོས་ཤེས་པོ་ང་ཞའི་ཕིའ་མ་ཁག་ཅན་འདུག་ཡ་ལེ། སོང་ལེ། དག་ས་ཁོང་ཡིན་ན་ཨི་ཀ་ཌིའུ་ཊི་བོ་ཁེ་ཏེ་ན་སྐབས་སྐབས་རེ་ན་ཟླ་གཉིས་པ་ར་ཁེ་ཏེ་ན་སིག་སིག་ཞག་མ་གཉིས་གསུམ་ཕིའ་བཞུགས་ཏེ་སྐྱོད་འདུག་ཡ་ལེ། ཏེ་ན་ཁེ་ཏེ་ན་ང་ཞའི་ལ་སི་རེ་ཁེ་ཨོ་ཕིས་ལ་སི་རེ་འགྲོ་ད་ང་ཏང་སློབ་སྦྱོང་ཐོག་ལ་སི་རེ་འགྲོ་ཏེ་བོ་ཁེ་ཏེ་ན་མ་ནེ་གོར་དུ་གོར་ཞི་ཆ་རུག་ཡ་ལེ། སོང་ཏེ་ན་ཕིའ་ང་ཞའི་ཁེ་ཏེ་ན་དག་ས་ང་ཏང་ HOD དག་ས་ང་ཏང་ཁ་ཐོག་ལེ་ཝལ་ཀ་ཏེ་ནེ་ཨིན་ཊར་ཕིయར་སོང་སྟེ་ལེབས་ཏེ་ཀྱག་ཞུ་རུག། ཏེ་བོ་མགྱོགས་ས་ན་མགྱོགས་ས་ང་ཞ་ཁེ་ཏེ་ན་ཅ་ཡེ་ང་ཏང་ LG ཡིན་ཞིག་ཅ་ཡེ་ཁེ་ཏེ་ན་ང་ཏང་ལ་དྭགས་སི་ MP ཡིན་ཞིག་ཅ་ཡེ་ང་ཏང་ UT ལ་ནི་ཀ་ཡིན་ཞིག་ཡང་ན་ LHDC ན་ཉེ་ཞ་ཚང་མའི་དཔོན་པོ་ཇུ་ཇུ་ང་ཞ་ཁེ་ཏེ་ན་ཕྲུ་གུ་ན་ཨི་ཟུག་གོ་བསྣོན་ཆ་མ་བཅུག་ཞུ་ཅེས་ཡ་ལེ། ཏེ་ན་ཁེ་ཏེ་ན་ཏེ་ཆ་ཅེས་སི་ཀ་བརྟེན་ཏེ་དག་ས་ང་ཏང་མཚན་ཉིད་སློབ་གྲྭ་ཁེ་ཏེ་ན་སློབ་ཕྲུག་འང་ཏེ་ནེ་མ་ནེ་ཉུང་ཆ་ཅེས་ཀ་ཉེན་ཁ་ཡོད་ཡ་ལེ། ད་ཀི་ང་ཏང་ཨི་ན་སློབ་གྲྭ་བོ་ཀྱང་ཉམས་ཆག་ཐུག་སྟེ་སོང་ལེ། ཨི་ཙམ་ལོ་གཉིས་གསུམ་མི་ནང་ཁེ་ཏེ་ན་150་ཐལ་ཏེ་ཟུག་རེ་ཕྲུ་གུ་ཁེ་ཏེ་ན་བིན་བིན་སྐྱོད་ཡ་ལེ། ཏེ་བོ་ཁེ་ཏེ་ན་བིན་སེ་རྒྱུ་མཚན་བོ་ཏེ་ན་ང་ཏང་དག་ས་ཨི་ཀ་ལཱས་དང་འབྲེལ་ཏེ་ནོག་ཡ་ལེ། ཏེ་ཡོད་ཀ་ནེ་བཞག་སྟེ་ཏེ་ཟུག་རེ་ཆ་རུག་ཞུ་ཅེས། མ་འོངས་པའི་ནང་ཁེ་ཏེ་ན་ཨི་བོ་ཆ་ཚང་པའི་ང་ཏང་ལེབས་ཏེ་ཏེ་ནེ་ང་ཏང་ཡང་ང་ཏང་སྐྱིད་པའི་ཉི་མ་ཤར་ཅེས་ངས་ཏེ་ན་རེ་བ་སྨོན་ལམ་ཅོ་ཨིན། ཏེ་ནེ་མ་ཚད་པའི་ཁེ་ཏེ་ན་ཏེ་ངའི་དཔོན་པོ་ཉེ་ཞ་ཚང་མ་ཁེ་ཏེ་ན་ལ་དྭགས་སི་ང་ཏང་ཡུལ་ཁག་སོ་སོའི་དཔོན་པོ་ཏེ་ནེ་ཡུལ་ཁག་ཆུང་ཆུང་སོ་སོའི་དཔོན་པོ་གུན་ཡོད་ཀྱག། ཉེ་ཞ་གུན་ནང་ཇུ་ཇུ་ཟེར་ཏེ་ཨི་བོ་ཀ་དོ་སྣང་བཏང་སེ་ང་ཏང་ཚང་མའི་ནོག་ག་ལེ། སློབ་ཕྲུག་གཅིག་པོའི་ཁེ་ཏེ་ན་ཨི་བོ་དག་ས་ང་ཏང་མཚན་ཉིད་སློབ་གྲྭ་ཁེ་ཏེ་ན་ང་ཏང་ཨིན་ནོག་ཟེར་ནེ་མ་ནོག། ང་ཡ་ཞག་ཁ་ཅིག་ང་ཏང་ལོ་ཁ་ཅིག་གི་ཀ་སློབ་སྦྱོང་ཅོ་ཅོ་མ་འོངས་པའི་ང་ཏང་རང་ཕྲུ་གུ་ཚང་མ་ནོག་པ། ང་ཏང་ཚང་ང་ཏང་དག་ས་ཡོད་ཀ་ནེ་གཞོན་ནུ་ནི་ཁེ་ཏེ་ན་ཕྲུ་གུ་ཏེ་ན་སིལ་ཅེས་ནོག། ཏེ་བས་ཁེ་ཏེ་ན་ཆ་ཚང་པའི་རྒྱལ་ལ་གྱུར་ཅེས་པའི་ཉེ་ཞ་ཚང་མས་ཏེ་ན་ཁེ་ཏེ་ན་ཤུགས་རྒྱབ་དགོས་ཤེས་འདུག། ཡང་ཙམ་ཐུབ་ཉན་ན་ཨི་བོ་ཏེ་ནེ་ཁ་ཐོག་ད་ཏེ་ནང་ཕིངས་སྐྱོང་སེ་ཨི་ཀ་མགྱོགས་ས་ན་མགྱོགས་ས་ཨེ་པོའིན་མེནཊ་ཆ་དགོས་ཟེར་ཞུ་ཅེས་ཨིན་ན་མ་ཞུ་ཅེས་མེད། ཐུགས་རྗེ་ཆེ་ཞུ་ལེ། ཀ་ས་ཇུ་ལེ། ཨི་ཀ་སྤེ་ར་ཅིག་ལུས་ཏོག་ཡ་ལེ། ཏེ་ན་གཙོ་བོ་ཏེ་ནེ་དག་ས་ཁོང་ནི་ཁེ་ཏེ་ན་ཟླ་བ་གཉིས་ནང་ཁེ་ཏེ་ན་ཨི་ཀ་ VC སལ་ལ་ཟེར་ཏེ་ང་ཏང་སེ་ཀེ་ཊ་རི་ཁོ་རང་ཞལ་ནེ་མོལ་ཏེ་ཨིན་པིན་ཡ་ལེ། དག་ས་ཚུགས་པ་ཟླ་བ་གཉིས་ཙམ་ཅིག་སོང་ཟེར་ཡ་ལེ། ཏེ་ནེ་སོང་པ་སང་ང་ཞ་ཏེ་ནེ་སློབ་ཕྲུག་ཚང་མས་ཁེ་ཏེ་ན་ད་ང་ཏང་ཨེག་ཛམ་བཏང་སེ་ང་ཏང་ཕའི་ད་ཡོང་ཅེས་ནོག་ཅང་ང་ཏི་ངོས་ལེན་མེད་ན་ང་ཏང་ཕྱག་འཁྱེར་འོ་ངོས་ལེན་མེད་ན་ཅི་ཕན་ཅེས་ཨིན་ནོག། ང་ཏང་ཨི་ཀ་ཚད་ནང་དག་ཀ་ནེ་ཁེ་ཏེ་ན་ང་ཏང་དབུ་སྐྱོང་མེད་པ་སང་ང་ཏང་འགོ་ཁྲིད་པ་མེད་པ་སང་ང་ཏང་ཨེག་ཛམ་བཏང་སྤེ་ན་ཟེར་ཏེ་ཟུག་ང་ཏང་ཨ་ཟུག་ཡོང་འདུག་ག་ལེ། ང་ཞའི་བདེ་དོན་ཚོགས་པ་ནེ་ཇུ་ཇུ་ཨི་ལན་བོ་ཨེག་ཛམ་བོ་ང་ཏང་བདེ་མོ་ཅོས་སེ་བཏང་ན་ལ་ལེ། ཏེ་སྟིང་ནེ་ང་ཏང་ཟླ་བ་གཅིག་ཙམ་ཅིག་ཉེ་ཞ་ཁེ་ཏེ་ན་སུ་ཞིག་ཨིན་ན་ང་ཏང་དཔོན་པོ་ཉེ་ཞ་ཚང་མ་ཟླ་བ་གཅིག་ཙམ་ཅིག་ཊའིམ་བཏང་ང་ཞུ་ཅེས་ཡ་ལེ། གལ་ཏེ་ཏེ་སྟིང་ནེ་ཅང་ང་ཡ་ཁེ་ཏེ་ན་ VC ང་ཏང་ཨི་ཀ་ཨེ་པོའིན་མེནཊ་མ་ཆ་ན་ཏེ་ནེ་ང་ཡ་ཐག་ཆིལ་ཏེ་ང་ཡ་ཀ་རུ་བིང་དགོས་ན་ཀ་རུ་ཆ་དགོས་ན་ང་ཡ་ཐག་ཆིལ་ཏེ་བིང་ཅེས་ཨིན་ན་མ་ཞུ་ཅེས་མེད། ཐུགས་རྗེ་ཆེ། ཉེ་ཞའི་དག་ས་ཉེ་ཞའི་ཞུ་བ་ཚོགས་ལ་ཨི་པྲོ་ཊེསཊ་པོ་ལོ་མང་པོ་ནེ་ཕར་ལ་ཨིན་པིན་ན་ལ་ལེ། ཀ་ན་ཉེ་ཞ་ CIWS སི་ཕྲུ་གུ་ནོ་ལེ་ཐལ་ཅིག་ང་ཏང་པྲོ་ཊེསཊ་ལ་ཞུགས་སྟེ་ཨིན་པིན་ན་ཀ། ཨི་ཊའིམ་མེ་ན་ཁོ་ཉེ་ཞའི་པྲེས་ཀོན་ཕ་རེནས་མེ་ན་ཏེ་ན་ཡོད་དོ་ཀི་ང་ལ་ཁོ་ནེ་ཊའིམ་ཏང་ར་ང་ཞ་ཤིང་སིན་ཏེ་ཤ་ནོ། ད་རུང་ཉེ་རང་ངོ་ནེ་ཊའིམ་སལ་ལ་རག་ལེ། ཙམ་ཅིག་པོ་ཟི་ཊིབ་ཡོང་ཅེས་སི་ཟུག་ནོག། ཅ་ཙང་ལོ་གཉིས་སི་ནང་ཁོ་ཉེ་ཞ་ངོ་ལ་པོ་ཟི་ཊིབ་ཨའུཊ་ཀམ་ཅིག་མ་ཐོབ་བག་མ་ཐོབ་རག། ད་རུང་ཐོབ་ཅེས་སི་རེ་བ་ག་འདུག་སྟེ་ན་ལེ། ད་གང་ལྟར་ཅི་ན་ཡ་ལེ། ད་ང་ཞའང་དེ་རེ་བ་ཆེན་མོ་རྒྱབ་སེ་ནི་ཡ་ལེ། དག་ས་འདི་ཡ་ང་ལ་ཁེ་ཏེ་ན་སེ་ཀེ་ཊ་རི་ཁོ་རང་ཞལ་ནེ་མོལ་ཏེ་སྐྱོད་པ་དག་ས་ཨི་བ་ཏེ་ཨིན་ཊར་ཕེར་སོང་ཙོགས་འདུག། དེ་ཀ་ང་ཡ་དེ་བོ་མཐོང་འདུག་གི། ད་ང་ཏང་ཙིག་ཞིག་ཅིག་ཡོང་མི་ཡོང་བསམ་སེ་ང་ཞའི་ཨི་དག་སའི་རྒྱུགས་སྤྲོད་པོའང་དེ་ནེ་བཏང་སྟེ་ནི་ཡ་ལེ། མ་ན་ང་ཡ་ཨེག་ཤན་ཅོ་ཉན་ཅོ་རྒྱུགས་སྤྲོད་པོ་ཐུག་པ་ཙང་ང་ཡ་ཨེག་ཤན་ཅོ་མ་ཡིན་ཡ་ལེ། གལ་ཏེ་ང་ཡ་རྒྱུགས་སྤྲོད་པོ་བཏང་སྟེ་སྟིང་ན་དེ་ནེ་ང་ཏང་སེབ་ཊེམ་བར་དག་ས་ང་ཏང་ཨོ་གསྟ་ཡིན་ནོག། སེབ་ཊེམ་བར་རི་བན་ཅེ་ཁེ་ཏེ་ན་ང་ཞའི་ཡང་ཅི་ཚང་མ་ཕྱོགས་ཚང་མ་ལྟས་ཏེ་དེ་ནེ་ང་ཞའི་ཨི་བོ་ཨེག་ཤན་ལེན་ཅན་ནི། ད་ཕི་ཅིག་ཉེ་ཞའི་པྲོ་ཊེསྟ་པོའང་སློ་པེ་ཞིག་ག་འགྲུལ་ཏེ་མ་ནོག་ག་ལེ། ཅི་ཟེར་ན་བྲེག་བཏང་ཅང་ཡང་ཡོང་བྲེག་བཏང་ཅང་ཡང་ཡོང་ཙེག་ཉེ་ཞ་རང་ཙེག་སློ་སོང་སྟེ་མ་ནོག་ལེ་པྲོ་ཊེསྟ་ཏེ་ན་ལེ། ངས་ལྟོས་ལ་ངས་ལྟོས་བསམ་ནས་ཡ་ལེ། ཅི་ཏང་ངས་ལྟོས་བསམ་རག་གི་ང་ཏང་སློབ་ཕྲུག་ཅིག་ཡིན་པའི་ཆ་ནས་བདེན་པ་རང་ང་ཏང་དུས་ཚོད་པོ་ཁྱེད་རང་གཙོ་བོ་ང་ཏང་སློབ་སྦྱོང་ཅོ་སའི་དུས་ཚོད་ཅིག་ཡིན་ནོག། དེ་བོ་ཚང་མ་ཧ་གོ་དགོས་ཡ་ལེ། དེ་བར་བས་ན་ང་ཏང་སློབ་ཕྲུག་མི་ཚེ་ན་དཀའ་ངལ་དཀའ་ལས་བར་དོ་མང་པོ་ཞིག་ཡོང་ང་ནོག། དེ་ཚང་མ་ང་ཏང་གདོང་ལེན་ཅོ་ཅེས་པའི་ཐབས་ཅིག་ཚུལ་ལ་ང་ཏང་ང་ཞའི་ཁེ་ཏེ་ན་བྲེག་བཏང་བཏང་ཅོ་ཅེས་པོ་ང་ཞའི་ཐབས་ཅིག་ཚུལ་ལ་ཡིན་ཡ་ལེ། ད་སྤེ་ར་ནོག་གི་ང་ཏང་ལོ་རང་ང་ཏང་ཁེ་ཏེ་ན་ང་ཏང་ཊའིམ་ཅིག་བཏང་ས་ན་ཡང་ཕྲུ་གུ་ཚང་མ་ཏིག་ཆུ་མེད་འདུག་འདུག། ཡང་ཊའིམ་ཅིག་བཏང་ཏིག་ཆུ་མེད་འདུག་འདུག་ཟེར་མཁན་པོ་ནོག་གི། དེ་བོ་ལ་ང་ཞ་ཨོབ་ཤན་མེད་ཟེར་ཏེ་ང་ཞ་ལེ། ང་ཞའི་ཨི་ཅོ་ཅེས་མ་ནི་ཅང་ཨོབ་ཤན་མེད་ཙམ་མ་ངེ་ཡ་ལེ། ཉེ་ཞའོ་ནི་གཟིགས་ས་མཛད་ན་ནིང་ང་ཞའི་ཟླ་བ་གཉིས་སི་ཊ་རའིཀ་འདུག་ཀྱག་ལེ། དེ་བར་བས་ན་ཕྲུ་གུ་ནི་ག་ཟུག་ང་ཏང་གནས་སྟངས་ཡོད་པིན། ཀོ་བིད་19་གནས་སྟངས་ཡོད་པིན། དེ་ན་མཉམ་པོ་མཉམ་པོ་ང་ཏང་ཕྲུ་གུ་ཡིན་ན་ཕྲུ་གུའང་ཉུང་མ་ནེ་མ་ལོས་པིན་ཡ་ལེ། ང་ཞའི་ཀ་ཐེ་རེ་མེ་ཕྲུ་གུ་ཉུང་མ་ནེ་མ་ལོས། དེ་སོང་པ་སང་ངས་ལྟོས་བསམ་རག་གི་ང་ཏང་སློབ་ཕྲུག་ཅིག་ཡིན་པའི་ཆ་ནས་སློབ་སྦྱོང་པོ་གཙོ་བོ་ཅོས་ང་ཞ་ཆ་ཟེར་ཡ་ལེ། ཡིན་ན་ཡང་དེ་ན་ང་ཞ་ཐག་ཧྲིལ་ཏེ་ང་ཞ་ཨི་ང་ཞ་རང་སོང་ཙ་ནི་ཕྱིན་གྱི་ལའི་ག་ཟེར་མཁན་པོ་ངའི་བསམ་པའི་ནང་མུཤ་ཀིལ་འདུག་ཟེར་ཏེ་ཡ་ལེ། ཧ་ལ་ཀི་ཡང་ཡིན་ན་ཡིད་དུ་སྐུལ་ལིན་འདུག་ཅེས་ཙམ་ཐུབ་ཉན་ན་ལེ། དེ་མ་ནི་ང་ཞའི་ཅོ་ཨ་ག་སོང་ཟེར་ན་མ་ན་དེ་རིང་ཐོ་རེ་ན་ཁྱོང་བཏང་ཅེས་ཤིག་མི་རུག། ང་ཞ་ཟླ་བ་གཉིས་གསུམ་ཅིག་འདུག་སྤིན། ཞུ་བ་ཕུལ་ཅེས་ཤིག་མ་ནི་ང་ཞའི་ཅང་ཐབས་ཤིག་མི་རུག། དེ་ན་ང་ཞ་བསམ་རག་ཡ་ལེ། ད་ཡིན་ན་ཡང་ང་ཞའི་བར་བར་ཡིད་དུ་སྐུལ་ལིན་འདུག་ཅེས་པོ་ཅི་ཡིན་ཟེར་ན། ང་ཏང་ལ་དྭགས་སྒང་མ་འོ་ཁེ་ཏེ་ན་ཀུ་ལེ་ཀུ་ལེ་ང་ཏང་དུས་ཚོད་བུད་དིན་བུད་དིན་ཨི་དོན་ཚན་ནུ་ནང་འབྲེལ་ཏེ་ང་ཏང་ཅིག་བིལ་ཀུལ་ལི་ཧ་མི་གོ་མཁན་ཅིག་ཧ་ལེ། བིལ་ཀུལ་ལི་བཞེད་ཆ་མཁན་ཅིག་དུས་ཚོད་ཞིག་གྱུར་ར་ན་བདེན་པ་རང་གནས་སྟངས་སྐྱོ་མོ་ནོག། ང་ཏང་སྒྲུབ་སྒྲུབ་ཅེས་ནོག་ཟེར་ཏེ་ལེ། དོན་ངས་ཟེར་གི་སྒྲུབ་སྒྲུབ་ཅེས་ནོག། ཡིན་ནའང་མགྱོགས་ཀུལ་ག་ཟུག་ཞིག་སྒྲུབ་པ་ཟེར་མཁན་པོ་དེ་བོ་དུས་ཚོད་ལེན་ཅེས་པོ་ཁོ་ནི་ག་ཟུག་ཞིག་ང་ཧ་གོ་མི་རག་ཡ་ལེ། མི་སྒྲུབ་ཨི་བོ་སྒྲུབ་ཅེས་མ་ནོག་ཟེར་ན་བདེན་པ་རང་དེ་བོ་མི་ཡོང་པ་ནོག་བསམ་རག། སྒྲུབ་ཅེས་ཡིན་ནོག། ཡིན་ན་ཡང་ཙམ་ཐུབ་ཉན་ན་ང་ཞ་རང་ཨི་དག་ས་ཕྲུ་གུ་ནི་ཡོད་དེ་ནོག་པ། ལོ་གསུམ་བཞི་བའི་ནང་ང་ཞ་ཀུ་ཅོ་བཏང་སེ་སྒྲུབ་པ་ན་དེ་བོ་ང་ཞའང་ཕན་མ་ཚད་པ་མ་འོངས་པའང་ཕན་ཡ་ལེ། དེ་སོང་པ་སང་ང་ཞའི་ཀུ་ཅོ་བཏང་ཅེས་པོ་གཙོ་བོ་ཟེར་ཏེ་ཡ་ལེ། ང་ཞ་རང་གཅིག་པོའི་ཕི་མན། མ་འོངས་པ་ནི་ང་ཏང་ཕྲུ་གུ་མཚན་ཉིད་སློབ་གྲྭ་བོ་ག་ཟུག་སྟན་ཅི་ཅན་ཅིག་ཡོང་ཅན། མ་འོངས་པ་མཚན་ཉིད་སློབ་གྲྭའི་ནང་སློབ་ཕྲུག་ཀུན་ཡོང་ཟ་ན་ཁོང་ལ་ང་ཏང་ཤེས་ཡོན་ཕུན་སུམ་ཚོགས་པ་ཞིག་ཐོབ་ཅེས་སི་ཕི་ཡ་དེ་བས་དག་ས་ང་ཞ་བརྩོན་ཏེ་ནི་ཡ་ལེ། དེ་མ་ནི་ང་ཞ་ད་དེ་རིང་སོང་ཟེར་ན་ང་ཞ་ཀུ་ཅོ་བཏང་སེ་ང་ཞ་རང་ཅོས་བཏང་ཅེས་དུག་ཤིག་མ་ནི་མི་རུག་ཡ་ལེ། ང་ཞའི་ཞུ་བ་ཕུལ་ལ་དེ་རིང་ང་ཞའི་ཁོང་ནི་ཞུ་བ་ཕུལ་ཏེ་ནོག། ང་ཞའི་ཞུ་བ་ཕུལ་ཅེས་མ་ཅང་མེད། ཉན་ན་ང་ཞའི་ཡིན་ན་ཀུ་ཅོ་ད་ན་ནིང་ང་ཞ་ཟླ་བ་གཉིས་སོགས་ཅོས་ཏེ་ནོག། ཞུ་བ་ཕུལ་ཅེས་ཤིག་མ་ནི་མང་པོ་ཞིག་ཅོ་ཅེས་ཤིག་ཐབས་ཤིག་མ་ང་ཞ་ཐོབ་མི་རུག་ཡ་ལེ། ང་ཏང་ཡང་མཁས་པ་མང་པོ་ཡིན་ན་ང་ཞ་ཡིན་ན་རི་ཀ་མེན་ནང་ཅོ་མི་རུག་གི་ག་ཟུག་ཅོ་ཅན་ཟེར་མཁན་པོ་ལེ། དེ་ན་ཡིན་སམ། པྲོ་ཕེ་སར་བེ་དེ་ལབ་ན་མཉམ་པོ་ང་ཞའི་སྤེ་ར་དྲིས་པ་ཁོང་ཞུ་ཅེས་ལ་གི་ཉེ་ཞ་གུན་མཉམ་པོ་མི་ཊིང་ཆ་ཟེར་ནས་ཉེ་ཞ་འགྲིག་སྟེ་སྐྱོད་འདུག་ཁོ་ནི་མདུན་ལ། ཕེ་ལོག་ག་ལེབ་ཟེར་ནས་ཡང་སྤེ་ར་སོ་སོ་བཏང་འདུག་ཟེར་མཁན་ཞུ་རུག། ག་ཟུག་ཞིག་མོལ་ལེན་ལེ་བེ་ཀ། ད་དེ་བེ་ཀ་ངས་དྲང་པོ་ཟེར་ན་ལེ། ང་ཞ་ཝའི་སི་ཅན་སི་ལར་མཉམ་པོ་ཐུག་ཟ་ན། हाँ से हाँ मिला के कभी वापस नहीं आते, ये सच है ལེ། ཧ་ལ་ཀི་ངས་ལྟོས་ཟེར་ཡིན་བསམ་རག་གི་ང་ཞའི་ཕྲུ་གུ་དག་ས་ངས་ཁོང་ཟིའུ་ཚུགས་ཟེར་ཨོ་རྒྱན་ལ་ཡ་ལེ། ཁོང་ཁེ་ཏེ་ན་དམིགས་བསལ་ལི་བཀར་ཏེ་ཁར་རྒྱག་སང་ལེ། ཁྱེད་རང་ཁེ་ཏེ་ན་ཨི་ཟུག་ཟེར་འདུག་ཨི་ཟུག་ཟེར་འདུག་ཟེར་ཏེ། གཉིས་པ་ཡང་སྤེ་ར་ཅིག་ཁོང་ནི་ཅི་ཟེར་འདུག་ཟེར་ན་ཁྱེད་ཅག་ཚང་མ་མ་ལ་ཀི་ནོག་ཟེར་འདུག་ཡ་ལེ། ཝའི་སི་ཅན་སི་ལར་མཉམ་པོ་ཕེས་ཊུ་ཕེས་ཉེ་ཞ་ཨིན་ཊ་རེཀ་ཅོ་ཅེས་སི་གོ་སྐབས་ཐོབ་ཅེས་སུ་མ་གོ་སྐབས་ཆེན་མོ་ནོག། ཐོག་མ་རང་ཡང་ཡུ་ནི་ཝར་སི་ཊི་ལ་ཟེར་འདུག་ཡ་ལེ། ཅ་ལོ་ཁྲིག་གེ་ཏེ་སྤེ་ར་བོ་ཧ་ཅི་ག་ས་ཡི་ཡིན་འགྲོ་ཡ་ལེ། ཡིན་ནའང་དག་ས་མཚན་ཉིད་སློབ་གྲྭའི་གནས་སྟངས་གུན་ན་འབྲེལ་ཏེ་ང་ཞའི་དྲི་བ་100་བཏང་ལ་ག་ལན་ཐོབ་མི་རུག། ཧ་ལ་ཀི་ང་ཞ་ཨི་ཟུག་དྲི་བ་བཏང་འདུག་གི། ཞག་ཅིག་ན་ནིང་ང་ཟ་ན་པིན་ཡ་ལེ། གོ་མ་གོ་མ་ལེབ་ཟ་ན་ངས་ཁོང་ནི་ང་ལྟོས་ཟག་གི། ཉེ་ཞ་འོ་ནི་དག་ས་ཝའི་སི་ཅན་སི་ལར་ནང་ང་ཏང་དག་ས་ང་ཏང་ཡིན་ན་ལ་ཤོ་ཀ་ནང་ཝའི་སི་ཅན་སི་ལར་ནང་རེ་ཇི་སི་ཊར་ནང་དེ་ནི་ང་ཏང་ཕའི་ནན་ཤལ་ཨོ་ཕི་སར་ནང་དེ་ནི་ང་ཏང་ཀོན་ཊོ་ལར་ཨེག་ཛེ་མི་ནེ་ཤན་མེད་མཁན་བེ་ཇ་སེ་སློབ་ཕྲུག་ཉེ་ཞ་འོ་ནི་སློབ་སྦྱོང་ལ་ཅི་བར་ཆད་ཆ་རུག་དེ་བོ་ང་བྲིས་ཏེ་གཏོང་ལོ་དེ་བོ་ཟེར་ལོ་ཧ་ལེ། ཁྱེད་ཅག་ནི་གཙོ་བོ་ལས་པོ་ཏོ་ནོག་ཟེར་ཏེ་ནོག་ད་ཁོང་ཡ་ལེ། མེད་མཁན་བེ་ཇ་སེ་ཁྱེད་ཅག་ནི་སི་ཊ་ཌི་ཡ་ཅི་པྲོབ་ལེམ་ཆ་རུག་དེ་བོ་ཟེར་ལོ། ངས་ཟེར་སྤིན། ནང་ང་ཕྲུ་གུ་ཙམ་བྱོན་ན་ཨ་བ་མེད་མཁན་ནི་ནང་པོ་ག་ཟུག་ས་ཕལ་ཏ་ལུས་སོང་དེ་བོ་བསམ་བློ་བཏང་ཅེས་ནོག། དེ་རིང་ང་ཞའི་མཚན་ཉིད་སློབ་གྲྭའི་ནང་ང་འཛིན་གྲྭ་ང་ཏང་འཛིན་གྲྭ་མ་མང་པོ་རྒྱག་ལེ། ཕྲུ་གུ་ཉུང་ནོག། ཡིན་ནའང་ཧ་ལ་ཀི་དེ་ཕྲུ་གུ་ཉུང་པོ་ལའང་ང་ཏང་ཊི་ཅར་ཆ་ཚང་ཅིག་ཡོད་ད་ཟེར་ན་མེད་ལེ། ད་ཊི་ཅར་མེད་ཅེས་པོ་ཁ་ཐོག་ནས་ང་ཏང་ནང་སྐྱོང་མཁན་མེད་དེ་ནོག། ང་ཏང་དཔེ་བཏང་ན་ལེ་ཁང་པའི་ནང་ཨ་བ་ཨ་མ་རྒྱལ་ལ་སྐྱོང་མཁན་མེད་ན་ཕྲུ་གུ་ཚང་མ་ཡོང་མ་ནོག་པ་ལེ། དེ་ན་ཚོ་ཝའི་སི་ཅན་སི་ལར་ནང་ང་ཏང་ཝའི་སི་ཅན་སི་ལར་རེ་གུ་ལར་ཝའི་སི་ཅན་སི་ལར་མེད་འགྲོ། ཀོན་ཊོ་ལར་ཨོཕ་ཨེག་ཛེ་མི་ནེ་ཤན་མེད་འགྲོ། དེ་ནས་ང་ཏང་ཅི་ས་ཅི་ཐོག་ནས་ང་ཏང་མེ་ནེཇ་ཅོ་མཁན་ཅིག་རྒྱལ་ལ་ཞིག་མེད་ན་ཡོང་ཕྲུ་གུ་ལ་སློབ་སྦྱོང་པ་ག་ཟུག་ད་ལེ། འོ་ཏེ་ན་ང་ཞི་ཟེར་པིན་ཡ་ལེ། हालांकि ངས་ཏོ་སལ་པོ་ཅོ་ཀི हम वहाँ जाके हाँ से हाँ मिला के कभी वापस नहीं आते। LBA ཀོ་ལེ་བོ་རེ་ཤན་ན་ངེ་ཞེ་ཨ་ཀ་ཨེར་པོར་ཊ་ཀ་པྲོ་ཊེསྚ་ཞིག་མཛད་ཚར་ལ་ལེ། ཀ་བོའི་ནང་ང་ཀི་པྲོ་ཕེ་སར་བེ་དི་ནཱཐ་ལ་ཨོ་ཕིས་CIBS་ལ་ཡོང་ཅུག་ག་མེད་ཞུས་ཏེ་ཡ་ལ་ལེ། སྟིང་ནེ་ཁོང་སྐྱོད་དེ་ནོག་པ་ཨོ་ཕིས་ན་ཀག་ཤི་མོ་ལེ་ལེ་ཅི་ཟེར་ན་ངེ་ཞ་འོན་ཏེ་ཀ་མ་སི་ཊེནཌ་ཡོད་པིན། ཨོ་ཕིས་ལ་ང་ཞ་བཞུགས་ཅུག་ཤེས་མེད་ནམ་ཚོགས་པ་ཀི་ངེ་ཞེ་པྲོབ་ལེམ་པོ་སོལਵ་མི་ཆ་ཟེར་ཏེ། སོ་ངེ་ཞེ་པྲོབ་ལེམ་ད་རུང་སོལਵ་མ་ཆ་རག་པ་ལེ། ད་ཏེ་བོ་ང་ཞ་ཡ་ལེ་ང་ཞི་ཕྱོགས་ནེ་ཡོང་མི་ཅུག་ཅེས་པོ་ཡིན་པིན་ན་ལེ། ང་ཞི་དོན་ཚ་མ་ན། ཏེ་ན་ཞག་པོ་མ་སྐྱོད་ད་ནོག་ལེ། སལ་པོ་ནོག་ལེ། जिस दिन आना था उस दिन नहीं आया, སལ་པོ་ནོག་ལེ། एक दिन हमें पता ही नहीं चला, ཨ་ཟུག་མི་ནིས་ཊྲི་ཁོང་ནེ་ཡོང་ནོག་པ་ལེ། མི་ནིས་ཊྲི་ནང་ཁོང་ནེ་ཉམ་པོ་ཡོང་སོག་ལེ། तब हम उन्हें कैसे रोकें? हालांकि मिनिस्ट्री वाले आ रहे हैं हमारे घर पे, हम उनको स्वागत करेंगे, हम अपने अंदर के जितने भी समस्या उनके हम रूबरू करेंगे, ऐसे सोचकर उन्हें वेलकम किया था। वेलकम नहीं, लेकिन आए थे, सीट पे बैठे थे, यही था बस। और हम ताला लगा के भी नहीं बैठ सकते। ཨ་ཆ་དག་ས་ངེ་རང་ཅིག་མ་ཀུན་ནི་སྐལ་ངམ་ཀུ་ཤན་ཟེར་ནེ་ཏེ་ནེ་མང་པོའི་ནང་ཁོ་ངེ་ཞ་ཐུགས་ས་མ་ཟ་ཏོག་པ་ཀི་སྐུལ་ན་ཀ་ཚོགས་སི་ནང་ང་ཐུགས་ས་མ་ཟ་ཏོག་ཟེར་ཏེ་ཙེག་སྤེ་སི་ཕིག་མོལ་ལེ་ན་ལེ། དག་ས་ཨི་ཐོག་པའི་ཀ་ངེ་ས་མ་རག་ཀི་ལ་དྭགས་སྤ་རྔམ་དུས་སྟོན་སི་ཅེས་སི་དམིགས་གཞི་གཙོ་བོ་ཁྱེད་ད་ན་ལ་དྭགས་སི་ང་ཏང་སྐད་ནང་ཤེས་རིག་གི་རིག་གཞུང་ངི་ཏེ་ནེ་ང་ཏང་དམིགས་བསལ་ཨིན་ཟེར་ཏེ་ཏེ་ནེ་ང་ཏང་ལ་དྭགས་སྤ་རྔམ་དུས་སྟོན་པོ་སི་ཡ་ནོག་ཧ་ལ་ལེ། ཀ་བོ་ཁྱེད་ད་ན་ལ་དྭགས་སི་སྐད་ཤེས་རིག་གི་རིག་གཞུང་ངི་ཏེ་ནེ་ཡོང་སའི་གཙོ་བོ་ང་ཏང་ལྟེ་གནས་ཁང་པོ་ཁོ་རང་ལ་དྭགས་མཚན་ཉིད་སློབ་གྲྭ་ཨིན། ཏེ་མཚན་ཉིད་སློབ་གྲྭ་བ་ལ་ཁྱེད་ད་ན་ཏེ་ནེ་དག་ས་ང་ཏང་པེན་ཊིང་ཀམ་པི་ཊི་ཤན་འགྲུལ་ལ་མཛད་འདུག་ག་ལ་ལེ། སྤ་རྔམ་དུས་སྟོན་ནི་ཨ་ཟུག་གི་ཀ་དུས་སི་ཀ་ཏེ་ན་ཙོགས་ལ་ང་ཏང་སློབ་གྲྭ་ཁག་སོ་སོ་ནེ་ང་ཏང་གར་རྩེ་གླུ་དབྱངས་སྒྲིག་རིམ་ཁྱོང་ལ་མཛད་དེ་འདུག། ཏེ་ན་ཁོང་ནེ་ཏེ་ནེ་ང་ཏང་ཕྲུ་གུ་ལ་ང་ཏང་ད་གཏམ་བཤད་བཏང་ཅེས་སི་གོ་སྐབས་སལ་ཏེ་འདུག་ལེ། ད་ཏེ་དུས་པའི་ནང་ཁུ་ཨ་ཏེ་ནེ་ང་ཞ་ལ་དྭགས་སི་ང་ཏང་ཡོད་དེ་མེད་དེ་ང་ཏང་མཚན་ཉིད་སློབ་གྲྭ་ཀ་བོ་ན་ལ་དྭགས་སི་རིག་གཞུང་ནང་ང་ཏང་ཤེས་རིག་གི་ཏེ་ནེ་ང་ཏང་བང་མཛོད་པོ་ཨིན། ཏེ་མཛོད་དི་ནང་ཁུ་ནེ་ཏེ་ནེ་སློབ་ཕྲུག་ཀུན་ལ་མ་བོས་ས་ལ་ལེ། ང་ཞ་ཉེ་ཞ་ཀུན་ཙོགས་ལ་མཁྱེན་གོ་ཟབ་མོ་མན་མཁས་པ་མན། དྲང་པོ་ཟེར་དེ་རིང་ང་ཞི་ཉེ་ཞ་ཀུན་ཙོགས་ལ་ང་ཏང་ནང་པའི་ལྟ་གྲུབ་རྒྱལ་ལ་ཞིག་ཤེས་མེད་ན་ང་ཞ་ནང་པ་ཀ་ཟུག་ཞིག་ཨིན་ཟེར་ཁན་པོ་ང་ཞ་ཀུན་ནི་དགེ་རྒན་ནེ་མང་ཉུང་ཅིག་ལབ་སྟེ་ཡོད། ང་ཏང་ལ་དྭགས་སི་སྐད་པོ་ཀ་ཟུག་ཞིག་ཨིན། ཤེས་རིག་པོ་ཀ་ཟུག་ཞིག་ཨིན། རིག་གཞུང་པོ་ཀ་ཟུག་ཞིག་ཨིན། མང་ཉུང་ཅིག་ང་ཞ་ཤེས་ས་ལ་ཉེ་ཞ་ཀུན་ཙོགས་ལ་མཁྱེན་གོ་ཟབ་མོ་མེད་ན་ཡང་ང་ཞ་ཁྱེད་ད་ན་བདེན་པའི་ཉེ་ཞ་ཀུན་ནི་མཐོང་ཡོད་འགྲོ། ང་ཞ་ཁྱེད་ད་ན་ཨི་ཡུན་ལ་འོས་པ་མི་རུག། ཨི་ཡུན་ལ་ལ་དྭགས་ཀྱི་རིག་གཞུང་སྐོར་ལ་ཨི་ཟུག་ཞིག་འོས་པ་མི་རུག་བསམ་མ་འགྲོ། ལ་དྭགས་སི་ང་ཏང་ནང་པའི་ཨ་ཟུག་གི་ཐོག་ཁྱེད་ད་ཉེ་ཞ་ཀུན་ལ་ཤ་ཅེས་འོས་པ་མི་རུག། ལ་དྭགས་སི་ང་ཏང་དང་ང་ཏང་ཅིལ་ཌྲེན་ཐི་ཨེ་ཊར་རེ་ང་ཏང་ཡང་ན་ཁྱེད་ད་ལ་དྭགས་སློབ་མའི་ཏེ་ནེ་ང་ཏང་ཟློས་གར་རེ་སྒྲིག་རིམ་སི་ཉེ་ཞ་ཀུན་ནི་བསམ་མ་འགྲོ། ཨི་ཡུན་ལ་ཁྱེད་ད་ན་ཟློས་གར་རང་ཁྱེད་ད་ན་ཅོ་ཅེས་སི་ཨ་ཟུག་འོས་པ་མི་རུག། ཨི་ཡུན་ལ་ཅོ་ཉན་ཅེས་ཏེ་ཟུག་ཞིག་བསམ་མ་ཡོད་ན་ཡང་ང་ཞ་ཀུན་ཏེ་ཙམ་ཞིག་ཅོ་ཉན་ཅེས་སི་འོས་པ་ཞིག་མེད་ན་ཡང་ང་ཞ་ཀུན་ཏེ་ནང་ཁོ་ཡོངས་ཏེ་ཐུས་ཏེ་ལྟ་ཉན་ཅེས་ཤིག་གི་ད་ང་ཞ་ཀུན་ནང་འོས་པ་ཡོད་འགྲོ་པ་ལེ། ང་ཨེ་ས་ལ་དྭགས་སི་ང་ཏང་ཨ་ཟུག་ཞིག་སློབ་ཕྲུག་ཅིག་ཨིན་ཅེས་པེ་ཞག་སེ་ཏེ་ན་ཙོགས་ལ་ལ་དྭགས་སི་ང་ཏང་མི་རྒྱུད་ཅིག་ང་ཏང་ལ་དྭགས་སི་ང་ཏང་སྐད་ཤེས་ཤིག་ང་ཏང་ཡོན་ཏན་མང་ཉུང་ཅིག་ཅོ་ཁན་ཅིག་ཨིན་ཁན་པེ་ཞག་སེ་ང་ཡང་བསམ་མ་རག། ཨི་ཙམ་ཅིག་ང་ཞ་འོས་པ་ཡོད་འགྲོ་བསམ་མ་རག། ཏེ་བོ་ཁྱེད་ད་ན་ང་ཞ་མི་བོད་པན་པོ་ང་ཞི་ལ་སྤྱི་བཏང་ནེ་ད་ང་ཏང་ལ་དྭགས་སི་སྐད་རིག་གཞུང་ཤེས་རིག་ཟེར་ཏེ་ནོག་པ་ཏོ་ལ་སྣང་ཆུང་བཏང་སྟེ་ནོག་བསམ་མ་རག་དེ་རིང་། ཡུ་ཨོར་ག་ནའི་ཛར་བོ་ཧིལ་ཀའུན་སིལ་ཁོ་རང་བཞུགས་ཏེ་ནོག་པ་སྤ་རྔམ་དུས་སྟོན་པ་ལེ་ཏེ་ནེ་ཀའུ་ཤི་མོལ་ལེ་ལ་ཡུ། ཨོ་ཏོ་ལ་ང་ཡེ་བདེན་པའི་ཨ་ཟུག་ཅོ་དེ་ཡ་ལེ། ང་ཏང་མ་སྦེབ་ཅོ་དེ། ཅི་ཡ་ཟེར་ན་ལ་དྭགས་ཧིལ་ང་ཏང་རི་ལྗོངས་ཡར་རྒྱས་སི་ང་ཏང་ཡོག་ཨ་ཁྱེད་ད་ན་བཟོ་ཤེས་ཤིག་ལ་ཡོག་ང་ཏང་ཤེས་ཤིག་ཨ་ཟུག་ང་ཏང་ཡོག་ཨ་ཏེ་ནེ་ང་ཏང་ལ་དྭགས་སི་ང་ཏང་དག་ས་ང་ཏང་ཅིལ་ཌྲེན་ཐི་ཨེ་ཊར་ཌེ་ཡང་ན་ཁྱེད་ད་ལ་དྭགས་སློབ་མའི་ཏེ་ནེ་ང་ཏང་ཟློས་གར་དགའ་སྟོན་སི་ཡ་ཟེར་ཏེ་ཏོང་། ཏེ་ན་ཙོགས་ལ་ང་ཏང་ལ་དྭགས་སྤ་རྔམ་དུས་སྟོན་ནེ་ཏེ་ནེ་ང་ཏང་གཟེངས་རྟགས་ཡིད་བཞིན་ནོར་བུ་སྐུ་མདུན་ལ་ཕུལ་ལ་མཛད་དེ་ནོག་ཧ་ལ་ལེ། ང་ཡེ་བདེན་པའི་རང་མ་སྦེབ་ཞུ་ཧ་ལ་ལེ། ཀ་བོ་ཁྱེད་ཡོང་སའི་གཙོ་བོ་ཁྱེད་ད་ན་ང་ཏང་ལ་དྭགས་སི་ཤེས་ནང་ཅི་ཟེར་ཆོག་ང་ཏང་ཤེས་རིག་ནང་ཏེ་ནེ་ང་ཏང་རིག་གཞུང་ངི་ང་ཏང་གཙོ་བོ་ཨ་ཟུག་དམིགས་གཞི་ཙོགས་པོ་ང་ཏང་ཡོང་སའི་མཛོད་པོ་ཨིན། ཏེ་མཛོད་པོ་ལ་སྣང་ཆུང་བཏང་དེ་རིང་ང་ཡེ་གསལ་པོ་ཞུ་ཅི་ཤེས་ལ་དྭགས་སི་ང་ཏང་རིག་གཞུང་ཀུན་རྒྱན་ལ་ཁྱེར་ཨིན། ང་ཏང་རྟགས་ལ་ཁྱེར་ཨིན། ང་ཏང་རྒྱལ་ལ་ཅོས་སེ་བོར་ཨིན་ཟེར་ནོག། གལ་ཏེ་ཨི་ཙོགས་ང་ཏང་ལ་དྭགས་སི་རིག་གཞུང་ནང་ཡོང་ཨ་ཟུག་གི་ང་ཏང་ཤེས་རིག་ཀུན་སྐྱོབ་ཁན་ནི་ང་ཏང་མཐོ་སློབ་ཁང་ཀུན་ལ་སྣང་མེད་སྣང་ཆུང་བཏང་ན་ཅི་ཤེས་ལ་དྭགས་སི་ཤེས་རིག་ཀུན་ང་ཏང་རྒྱལ་ལ་ཞིག་ལུས་སེ་ན་ཧེ་བསམ་མ་རག། ཏེ་ན་ཙོགས་ལ་ཁོང་ཀུན་ནི་དག་ས་ང་ཏང་ཨེཊ་ཤེ་ཌུལ་ལི་ནང་ཀོ་ང་ཏང་བྷོ་ཊི་ལེང་གུ་ཨེཇ་ང་ཏང་བཅུག་ཅེས་ང་ཏང་ཁོང་ནི་ཨ་ཟུག་བརྩོན་འགྲུས་མ་མང་པོ་ཞིག་ཅོ་རག་ལེ། ཀ་བོ་ཁྱེད་ད་ན་ལ་དྭགས་སི་ང་ཏང་མ་ཚད་པའི་ཧི་མ་ལ་ཡན་ལྗོངས་སི་ང་ཏང་ལྟ་ན་ཁྱེད་ད་ན་ཡུ་ཨ་ཟུག་གཙུག་ལག་སློབ་གཉེར་ཁང་པའི་བརྒྱུད་དེ་ང་ཏང་སློབ་གྲྭ་ཁག་མ་མང་པོ་ཞིག་ཡོད་དོ་ནོག་ལེ། ཏེ་བོ་ན་མཉམ་པོ་ཨེ་ཕི་ལི་ཨེ་ཊེཌ་ཙོང་སེ་ཁོང་ན་མཉམ་པོ་ང་ཏང་བྷོ་ཊི་ཨ་ཟུག་ང་ཏང་ཡི་གེ་ཐོག་ཨིན་འགྲོ་སྐད་དེ་ཐོག་ཏེ་བོ་ན་ང་ཏང་སློབ་སྦྱོང་ཅོ་ཁན་མ་མང་པོ་ཞིག་ཡོད་དོ་ནོག་ལེ། གལ་ཏེ་ཨི་སློབ་གྲྭ་ཁང་པོ་སྣང་ཆུང་ཅིག་བཏང་ན་ཏེ་ནེ་ངས་བསམ་མ་རག་ཡོང་ཅེས་ཅན་ནི་དུས་སི་ནང་ཀོ་ང་ཏི་ལ་དྭགས་སི་ནང་ཀོ་ཏེ་ནེ་བྷོ་ཊི་སྐད་ཡིག་ཨིན་འགྲོ་རིག་གཞུང་ཏེ་ཨ་ཟུག་ཀུན་ལ་ཁྱེད་ད་ན་ཡོན་ཏན་ཅོ་ཁན་པོ་ཁྱེད་ད་ན་དཀོན་མོ་མ་ནེ་མེད་དོ་ནོག། གལ་ཏེ་ཨི་ཉུང་ཉུང་ཡོད་ཁན་བོའང་ཏེ་བོ་ལ་སྣང་ཆུང་བཏང་ན་ཨེཊ་ཤེ་ཌུལ་ན་ཆུད་ཅེས་ངའང་དཀགས་པོ་མཐོང་རག་ལེ།